ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ལ་དྭགས་སི་ཞིང་པ་པ་ཀུན་ནི་ FAIR Developing Climate Resilient and Sustainable Agri-Based System སི་སྐོར་ལ་ལས་གྲྭ་ཞིག་གི་ཚོགས་གཙོ་མཛད་དེ་ནོག། སྲིད་བློན་ན་རེན་དར་མོ་དིས་མན་ཀི་བཱད་བརྒྱུད་དེ་ཡུལ་ལི་མི་མང་ཀུན་ལ་ཁོང་རང་ངི་ཐུགས་བསམ་གསུང་བཅུག་ག་མཛད་དེ་ནོག། སྔོན་ནས་ཞག་བཞི་ནས་ཕར་ལ་གླེ་ནང་སིན་དྷུ་དར་ཤན་དགའ་སྟོན་རྩིས་ཡོད་མཁན་པོ་དེ་རིང་དང་མཇུག་བསྡུས་ཏེ་ནོག། ཡང་གཡུང་དྲུང་དགོན་པའི་ཞག་གཉིས་སི་ལོ་འཁོར་རི་དུས་མཆོད་ཡུ་རུ་ཀ་བརྒྱད་དེ་རིང་དང་ཐོན་ཏེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། གླེ་རྫོང་ནང་ National Dairy Research Institute ཕྱོགས་ནས་དེ་རིང་ལ་དྭགས་སི་བེ་ཐང་གྲངས་མེད་ཡུལ་ཁག་ནང་ཞིང་པ་པ་ཀུན་ནི་ཕི་ཡ་ཁོར་ཡུག་དང་མཐུན་པོ་རྟེན་གཞི་ཅན་ནི་ཞིང་པ་དེ་ཚིར་ཀ་ཡར་སྐྱེད་བཏང་ཅེས་སི་སྐོར་ལ་ལས་གྲྭ་ཞིག་གི་གྲ་སྒྲིག་བཅོས་ཏེ་ནོག། འི་འཆར་གཞིའི་ཁ་ཚན་རིག་དང་བཟོ་ཐབས་ལས་ཁག་གི་ཕྱོགས་ནས་འགྲོ་སོང་མཛད་ཅེས་ཟེར་ནོག། འི་ལས་གྲྭའི་སྐབས་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ལ་དྭགས་སི་ན་སེ་བ་ལང་ཀུན་ནི་ཁ་ནས་ཐོན་སྐྱེད་ཆགས་མཁན་ཧའི་པོག་སིག་ཁྱད་ཆོས་སུ་ཡོད་མཁན་ནི་འོ་མའི་ཕི་ཡ་ཚོང་སའི་གྲ་སྒྲིག་བཅོ་ཅེས། འོ་མའི་ཐོན་སྐྱེད་བཅོ་མཁན་ཀུན་ནི་ཡོང་སྒོ་སྤེལ་ཅེས་སི་ནང་ང་རོགས་སོ་མཛད་ཅེས། རྒྱ་ཆེན་མོའི་ལྡ་ནི་ཁ་དུད་འགྲོ་སྒོ་ཕྱུགས་ཀུན་ནི་ཕི་ཡ་རྩྭ་ཕུག་ཐོན་སྐྱེད་བཅོ་ཅེས་དང་། འི་ནང་ང་ལ་དྭགས་པ་གཞོན་ནུ་ཀུན་ལ་ NDRI ཕྱོགས་ནས་ལམ་སྟོན་མཛད་ཅེས་ཐད་དེ་ཤིང་ཏོག་ཀུན་ནི་པྲོ་སེ་སིང་བཅོ་ཅེས་སི་ནང་ང་རོགས་སོ་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། འི་དུས་ DST པྲོ་ཇེཀ་ཊི་དབུ་ཁྲིད་མཛད་མཁན་ཌོག་ཊར་ཨ་ནུ་རག་སག་སེ་ནའི་པྲོ་ཇེཀ་ཊི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། ཡང་ NDRI Joint Director Research ཌོག་ཊར་དིར་སིང་ངི་ནམ་ལེ་ཕོ་གི་རི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། སྲིད་བློན་ན་རེན་དར་མོ་དིས་དེ་རིང་ཨ་ཀཱཤ་ཝཱ་ཎི་བརྒྱུད་དེ་ཡུལ་ལི་མི་མང་ཀུན་ལ་དོན་ས་སོ་སོའི་ཀ་ཁོང་རང་ངི་ཐུགས་བསམ་དང་བསམ་འཆར་ཀུན་སྔོན་བཅུག་ག་མཛད་དེ་ནོག། སྲིད་བློན་ནི་ཨོས་ཝེལ་ལི་ནང་ང་གཙང་པོ་བཙོག་པོ་སོང་སྟེ་ཡོད་མཁན་ཞིག་གཙང་མ་བཅོ་ཅེས་སི་ལས་འགུལ་སྲུལ་མཁན་དང་ཉེ་ཐུབ་གཙང་སྦྲའི་སྐོར་ལ་ཤིམ་ལ་ནས་མན་ཌི་ཚུགས་པའི་སའིཀ་ལིང་མཛད་མཁན་ནི་སྒྲིག་རིམ་སྲུལ་མཁན་ནི་སྐོར་ལ་གྲོས་ཐུག་ག་མཛད། མི་ཛོ་རམ་མི་རྒྱལ་སེ་ཨའུ་ཛོལ་ལི་ནོག། ཨའུ་ཛོལ་ལི་ནང་ང་གཙང་པོ་ལྡེ་མོ་ཞིག་ཆོ་ཊེ་ལུའི་ཀ་བོ་བཙོག་པོ་དང་ཁྱིམ་ས་གང་སྟེ་ཡོད་པིན། བུད་ཁན་ནི་ལོ་ཁ་ཅིག་གི་ནང་ང་འི་གཙང་པོ་སྐྱོབ་ཅེས་སི་བརྩོན་འགྲུས་འགོ་ཟུགས་སོང་། ཨིན་ན་རོ་ཡོད་མཁན་ཨེ་ཇེན་སི་རང་རོགས་ཚོགས་པ་དང་ན་སེ་མི་མང་ཀུན་ལོགས་ཏེ་སེབ་ཅི་ཊར་ལུའི་ཨེག་ཤན་པ་ལན་ཞིག་འགོ་ཟུགས་བཅོས་ཏེ་ཨིན་ནོག། གཙང་པོ་གཙང་མའི་ལས་འགུལ་ལི་ནང་ང་ཝེསྟ་ནས་ཝེལཐ་ཀྲི་ཨེ་ཤན་ནི་ནང་ང་སྐབས་སང་བཅོས་ཏེ་ཨིན་ནོག། འི་གཙང་པོའི་མཐའ་མ་པ་ལཱས་ཊིག་པོ་ལི་ཐིན་ཁྱིམ་ས་གང་སྟེ་ཡོད་པིན། གཙང་པོ་སྐྱོབ་ཅེས་སི་ལས་འགུལ་སྲུལ་མཁན་ཚོགས་པ་ཀུན་ནི་ཨིན་ན་པོ་ལི་ཐིན་ནི་ཀ་ནས་རྒྱ་ལམ་བཅོ་ཅེས་སི་ཐག་བཅད་ལེན། ཡང་ན་ཀ་ཁྱིམ་ས་བཏང་ང་ནོག། སིང་གལ་ཡུས་པ་ལཱས་ཊིག་གི་རྒྱབ་འགལ་ལ་རྒྱ་གར་རི་ལས་འགུལ་ལའང་ཤུགས་ཤན་བཏང་ང་ནོག། ཁྲོ་པ་ཀུན་འི་དུས་པའི་ཀ་ནམ་ཉེ་ཉེ་ཞ་མཉམ་པོ་སྤེ་ར་བཏང་ང་ཞིག། ཏེ་ནེ་ཧི་མ་ཅལ་པར་དེ་ཤི་ནང་ང་ཧ་ལས་ཤེས་སི་སའིཀ་ལིང་རི་ལེ་ཞིག་གང་སྲུལ་ལིན་ཨིན་ནོག། ང་འི་སྐོར་ལའང་བཤད་ཉིན་རག། གཙང་སྦྲའི་ལོན་ཁུར་ཏེ་སའིཀ་ལ་སྲུལ་མཁན་ནི་སྡེ་ཞིག་ཤིམ་ལ་ནས་མན་ཌི་ཚག་པ་སོང་སྟེ་ཨིན་ནོག། རིའི་རྒྱ་ལམ་ནས་ཀི་ལོ་མི་ཊར་175ཙམ་མི་ས་ཐག་རིང་མོའི་འི་མི་ཀུན་སའིཀ་ལ་སྲུལ་ལིན་འདྲ་འདྲ་བཅོ་ཅེས་ཨིན་ནོག། འི་སྡེ་ནང་ང་ཕྲུ་གུའང་ཡོད་དེ་ནོག། རྒད་པོའང་ཡོད་དེ་ནོག། ང་ཏང་ངི་ཁོར་ཡུག་གཙང་མ་ལུས་ཤེས་ལ། ང་ཏང་ངི་རི་དང་གཙང་པོ་རྒྱ་མཚོ་གཙང་མ་ལུས་ན་ཁམས་བདེ་ཏེ་ཙམ་ཞིག་རྒྱལ་ལ་ཆ་ནོག། ད་ངའང་འི་ཙོགས་སི་བརྩོན་འགྲུས་ཀུན་ནི་སྐོར་ལ་ཀར་མེད་འདྲིན་བཞུགས། གཙང་སྦྲའི་ལས་འགུལ་ཡུལ་གང་པོའི་ནང་ང་སྲུལ་ལིན་ཡོད་མཁན་ནང་བཞིན་ལ་དང་གླེ་ཕུ་དོ་ཤེས་རིག་བདེ་དོན་ཚོགས་པ་དང་གླེ་ཕུ་དོའི་འགོ་པ་ཀུན་ནི་ཟུང་འབྲེལ་ལ་མཁར་གདོང་གླེ་ཁ་རི་བོ་བསང་མཆོད་དང་ལ་ཁྲུས་ལ་བསང་ཕུལ་ཏེ་ནོག། ཡང་སྟིང་ནེ་མཁར་གདོང་ལ་ནེ་ས་འུག་པུ་ལུ་ཚུགས་པ་གཙང་སྦྲའི་ལས་འགུལ་ཞིག་གང་སྲུལ་ཏེ་ནོག། དེ་རིང་ས་བུ་སྒམ་ཡུལ་ལི་ནང་ང་བི་ཇེ་པི་ལ་དྭགས་སི་མན་ཀི་བཱད་དི་པྲོ་གྲམ་ཀོན་ཝི་ནར་ན་ཟིར་ཨེ་མད་དི་མན་ཀི་བཱད་དི་སྒྲིག་རིམ་གསན་ཅེས་སི་གྲ་སྒྲིག་མཛད་དེ་ནོག། འི་དུས་བྷ་ར་ཏི་ཡ་ཇན་ཏ་མ་ཧི་ལ་མོར་ཅའི་ཁྲི་པ་གཞོན་པ་ཕུན་ཚོགས་དབང་མོ། བི་ཇེ་པི་རྫོང་གི་ཁྲི་པ་བཀྲ་ཤིས་ཁ་ཆུ། བུ་མོའི་ཡན་ལག་གི་ཁྲི་པ་ཚེ་དབང་སྒྲོལ་མ། དྲུང་ཆེ་ཆོས་སྐྱིད་ཀུན་ལྡན། སྒམ་ཡུལ་འགོ་པ་མངའ་སྡེའི་དབུ་སྐྱོང་འཐུས་མི་དང་ཨ་མ་ཚོགས་པའི་ཁྲི་པ་ཐེ་ཏེ་འཐུས་མི་70ཙམ་ཞལ་འཛོམས་སྐྱོད་དེ་སྲིད་བློན་ནི་མན་ཀི་བཱད་དི་སྒྲིག་རིམ་གསན་ན་མཛད་དེ་ནོག། इन दिनों हम लद्दाख के अंदर 23 जून से लेके 26 जून तक 26वीं जो है सिंधु दर्शन यात्रा को लेकर आए हुए हैं। देश भर से काफी जो है, जो सिंधु मैया में विश्वास रखने वाले लोग हैं, जो वो आए हुए हैं। यकीनन एक रास्ता जो है और अच्छे तरीके से, ताकि लद्दाख का जो कल्चर है वो देश के साथ जुड़े और देश का कल्चर जो वो लद्दाख के साथ जुड़े। और एक हमारा ये रिलीजियस पिलग्रिमेज कि सिंधु दर्शन यात्रा के साथ साथ अमरनाथ यात्रा का भी रास्ता अगर सरल सुचारू ढंग से हो, तो यकीनन मुझे लगता है कि एडमिनिस्ट्रेटिव लेवल पे ये संभव भी है। और जिस तरीके से आदरणीय प्रधानमंत्री जी ने नौजवानों को लेकर, वो खेलेगा भारत तो खिलेगा भारत, और खेलों को लेकर चर्चा कि देश का आज नौजवान जो है गांव से निकलकर भी भारत का नाम रोशन कर रहा है। तो यकीनन आज लोगों को महसूस हो रहा है कि गतिविधियां बदल चुकी हैं, हालात बदल चुके हैं, आज देश सुरक्षित हाथों में है। तो मन की बात के माध्यम से जिस तरीके से आदरणीय प्रधानमंत्री जी ने आधे घंटे के अंदर गागर के अंदर सागर बनने का जो प्रयास किया है, वो सराहनीय है। और यकीनन मैं कह सकता हूं कि जो भी पहलू प्रधानमंत्री जी ने छुए हैं, वो दिल को छूने वाले पहलू थे। और जिस तरीके से अंतिम चरणों में उन्होंने अमरनाथ जी के लिए आकर्षित किया कि अभी 1.5 महीने अमरनाथ यात्रा चलने वाली है और जम्मू कश्मीर के अंदर जिस तरीके से परिस्थितियां भी बदल रही हैं, विकास के नए सैलाब आ रहे हैं और देश भर से मुझे लगता है कि लाखों की तादाद में अमरनाथ यात्री जो इंतजार भी कर रहे हैं, क्योंकि लगातार 2 वर्ष कोविड का दौर था और यात्रा से वो महरूम रह चुके थे। तो मुझे लगता है कि बेहतरीन यात्रा जो है 2022 की देखने को हमें मिलेगी। ཨིན་ན་ཙོགས་ལ་ཀར་གིལ་ལི་ནང་ང་མན་ཀི་བཱད་དི་སྒྲིག་རིམ་གསན་ཅེས་སི་ཕིའ་བི་ཇེ་པི་སི་ཊེཊ་ཏི་ཁྲི་པ་ཕུན་ཚོགས་བསྟན་འཛིན་སི་ཊེཊ་ཏི་དྲུང་ཆེ་ཨ་ཤོག་ཀོལ་དང་མོ་ཧམ་མད་ཨ་ལི་མ་ཇཱས་དང་ཀར་གིལ་ཨར་རྫོང་ངི་བི་ཇེ་པི་ཁྲི་པ་ཧ་ཇི་ཨབ་དུལ་ཧུ་སེན་ཐེ་ཏེ་བི་ཇེ་པི་ལས་ཚན་པ་གུན་བི་ཇེ་པི་ཀར་གིལ་ལི་ལས་ཁུངས་སི་ཀ་ཞལ་འཛོམས་སྐྱོད་དེ་མན་ཀི་བཱད་དི་སྒྲིག་རིམ་གསན་ན་མཛད་དེ་ནོག། ལྷན་རྒྱས་སྲིད་བློན་ནི་མན་ཀི་བཱད་དེ་ལ་དྭགས་སི་སྐད་དི་ནང་ང་དེ་རིང་མཚན་ནེ་ཆུ་ཚོད་ 8 དི་ཀ་ཌི་ཌི་ཀ་ཤེར་རི་ཀ་གསན་གཟིགས་ཐུབ་ཅེས་ཨིན་ནོག། སྐོར་གཡེང་ཤེས་རིག་གླ་པ་བཟའ་བཏུང་སི་ཝིལ་སར་ཝི་སེས་ཉོ་ཚོང་ངི་དོན་ས་དང་ཁྲིམས་སི་འོས་པའི་ལས་ཁུངས་གུན་ནི་ཚིར་ཀའི་ཡར་རྒྱས་སི་སྐོར་ལ་རཱཇ་ནི་ཝཱས་ཀ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་བསྐྱར་ཞིབ་མཛད་དེ་ནོག། ཨི་ཐོག་སྲིད་སྐྱོང་གཞོན་པའི་སྐོར་གཡེང་ལས་ཁུངས་ང་ཁྱིམ་སའི་དོན་ས་སེལ་ཅེས་དང་གཞན་ཡང་ཁག་ཅན་ཞབས་ཏོག་གུན་ནི་ཕིའ་སུ་ལབ་ཨིན་ཊར་ནེ་ཤ་ནལ་སྡེ་དེ་མ་ནེ་མངའ་སྡེའི་གཞུང་ཚིགས་ལ་སྟད་ཅེས་ལ་སྤ་སྤེ་མཛད་དེ་ནོག། སྐུ་ཞབས་མ་ཐུར་རིས་མཁར་གདོང་ལ་དང་ལྕང་ལེ་ཀ་དག་ས་ཡོད་མཁན་ནི་བདེ་སྤྱོད་གུན་བཤིགས་ཏེ་ཤེལ་ཅན་དང་ཉི་མའི་ཤུགས་སི་ཀ་སོ་མ་དང་དྲོན་མོ་ཡོད་མཁན་བདེ་སྤྱོད་གསར་བཞེངས་ཅོ་ཅེས་ལའང་བསླབ་བྱ་སལ་ལ་མཛད་དེ་ནོག། ཡང་ཨིན་ན་ལ་གཉིས་ཀའི་ཀ་ཨོག་སི་ཇན་ཀེ་ཧྥེ་ཡོང་དགོས་ཤེས་ལའང་བསླབ་བྱ་སལ་ཏེ་ནོག། འཇམ་དབྱངས་སློབ་གྲྭའི་ཐུགས་བདེ་ཞིག་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མཉམ་པོ་ཐུག་ག་མཛད་དེ་ཨི་སློབ་གྲྭའི་ཕིའ་སྤྱི་ཁང་གསར་བཞེངས་སི་ཕིའ་ཌི་པི་ཨར་སྟད་ད་མཛད་དེ་ནོག། ཡང་སློབ་གྲྭའི་ངེས་སྟོན་པ་དགེ་བཤེས་བློ་བཟང་བསམ་གཏན་དང་སློབ་སྤྱི་ཚེ་རིང་དོན་གྲུབ་གཉིས་ཀས་སྲིད་སྐྱོང་གཞོན་པ་འཇམ་དབྱངས་སློབ་གྲྭའི་ནང་ང་ངལ་བ་ཅན་གྲོང་པའི་སློབ་ཕྲུག་ཐེ་ཏེ་ཨར་ཡན་ཡུལ་ལྗོངས་སི་སློབ་ཕྲུག་བསྡོམས་ 330 ཞིག་གི་སློབ་སྦྱོང་མཛད་དེ་ཡོད་མཁན་ནི་སྐོར་ལ་བཤད་ད་མཛད་དོག། གཡུང་དྲུང་ཐར་པ་གླིང་དགོན་པའི་ཞག་གཉིས་སི་ལོ་འཁོར་རི་དུས་མཆོད་གཡུང་དྲུང་བཀའ་བརྒྱད་དེ་རིང་དང་ཐོན་ཏེ་ཨིན་ནོག། དེ་རིང་དུས་མཆོད་དི་ཞག་གཉིས་པའི་ཞག་ག་གསང་སྔགས་རྙིང་མའི་སྒོ་ནས་དགེ་འདུན་པ་ལྷན་རྒྱས་སི་གར་འཆམ་མཛད་དེ་ཨིན་ནོག། གར་འཆམ་སྔ་ཏོག་གི་ཆུ་ཚོད་ 5 ནང་ཕེད་དི་ཁ་ཨ་ཙ་ར་གི་འཆམས་དང་མཉམ་པོ་འགོ་འཛུགས་སྐྱོད་དེ་ཨིན་ནོག། ཨིན་ན་དུས་ལ་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་དབུ་མཛད་དེ་དགེ་འདུན་གུན་ནི་རྔ་འཆམ་མཛད་དེ་ནོག། དེ་ནས་ང་ཏང་མདང་ནས་ཕར་ལ་དཔལ་གཡུང་དྲུང་ཐར་པ་གླིང་ཡང་ན་བླ་མ་གཡུ་རུ་དགོན་པའི་ལོ་འཁོར་རི་དུས་མཆོད་སྒྲུབ་པ་བཀའ་བརྒྱད་དི་གར་འཆམ་སལ་ལེན་གནང་ཡིན་ནོག་ཇུ། དེ་ནས་མདང་ང་ཏང་གསང་སྔགས་གསར་མའི་འཆམ་སལ་ལ་མཛད་སྤིན། དེ་ནས་དེ་རིང་སྔ་ཏོག་ནས་ཕར་ལ་དེ་ནས་ང་ཏང་གསང་སྔགས་རྙིང་མའི་གར་འཆམ་སལ་ལེན་ཅིག་དང་ཡིན་ཇུ། དེ་ནས་དེ་རིང་སྔ་ཏོག་ནས་ཕར་ལ་ཨ་ཙ་རི་ཡའི་འཆམ་ནས་ཕར་ལ་འགོ་འཛུགས་སོང་སྟེ་ནོག། དེ་ནས་རྔ་འཆམ་དེ་ན་ཙོགས་ལ་དེ་ནས་སྒོ་མ་བཞིའི་འཆམ་དེ་ན་ཙོགས་ལ་ཛམ་ཤ་བ་མ་ཡེ་དེ་ན་ཙོགས་ལ་དེ་ནས་ང་ཏང་ཧེ་རུ་ཀའི་འཆམ་དེ་ནས་སྒྲུབ་འཆམ་ཞུ་བ་ནོག། དེ་ནས་དེ་སྟིང་ན་ང་ཏང་དེ་ནས་ཟོར་འཆམ་དག་ས་སྐྱོད་ཆ་ཞུ་ནོག་ཇུ། དེ་སྟིང་ན་དེ་ནས་གྲལ་འཆམ་ཞུ་ཅིག་དང་དེ་ནས་ང་ཏང་ཉ་བོ་གྲལ་ལ་མཛད་ཆ་སི་ཕི་ཡ་དེ་ནས་དགེ་འདུན་པ་ལྷན་རྒྱས་སིས་དེ་ནས་འཆམ་ཟེར་རྒྱས་པ་སྒྲུབ་འཆམ་སལ་ལ་མཛད་ཆ་ཞུ་ནོག། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ནང་ཀོན་ཊྲེག་ཅུ་ཨལ་ལས་དོན་ནི་ཀ་གོ་གནས་སྣ་ཚོགས་ཤིག་གི་ཕིའ་ཨིན་ཊར་བིའུ་གུན་ཇུ་ལའི་ཚེས་ 1 ནས་ 21 ཚུགས་པ་ཆ་ཅེས་ཨིན་ནོག། འི་བོ་ནང་བཞིན་སེ་ཀུ་རི་ཊི་གཱར་ཌི་ཕིའ་ཇུ་ལའི་ཚེས་ 1། སུ་ཝི་པར་རི་ཕིའ་ཚེས་ 2། ཝེཊ་སུ་ཝི་པར་རི་ཕིའ་ཚེས་ 4། ལའི་བྲེ་རི་ཊེག་ནི་ཤན་ནི་ཕིའ་ཚེས་ 7། པི་ཇི་ཊི་པོ་ལི་ཊི་ཀལ་སའེན་སི་རི་ཕིའ་ཚེས་ 8། པི་ཇི་ཊི་བྷོ་ཊི་ལི་ཊེ་རེ་ཅར་རི་ཕིའ་ཚེས་ 11། པི་ཇི་ཊི་སཾ་སྐྲྀཏ་རི་ཕིའ་ཚེས་ 12། པི་ཇི་ཊི་ཨི་ཀོ་ནོ་མིག་སི་རི་ཕིའ་ཚེས་ 13། པི་ཇི་ཊི་མེ་ཐེ་མེ་ཊིག་སི་རི་ཕིའ་ཚེས་ 14། པི་ཇི་ཊི་ཨིང་ལིཤ་རི་ཕིའ་ཚེས་ 16། PGT ཧིན་དི་ཕིའ་ཚེས་18། ཀམ་པིའུ་ཊར་ཨིན་སི་ཊྲག་ཊར་རི་ཕིའ་ཚེས་19། ཌེ་ཊ་ཨེན་ཊྲི་ཨོ་པ་རེ་ཊར་རི་ཕིའ་ཚེས་20་དང་བོདྷ་དར་ཤན་སན་སྐྲིཏ་བི་དྱ་ལའི་སུའི་པར་རི་ཕིའ་ཚེས་21་བོར་ཏེ་ནོག། ཀ་ས་ཏ་ཨི་ཁ་མཚམས་ཤིག། རྒན་སང་ག་སེ་ནེ་ཡོ་ག་ཡར་རྒྱས་སལ་ཅེས་སི་ནང་ང་ཕྱག་ལས་མཛད་ཅེས་པོ་2022་PM ཡོ་ག་ཨེ་ཝར་ཌི་ཕིའ་མཚན་ནེ་ཁྱབ་བསྒྲགས་མཛད་ཅེས་པོ་ཏེ་སྒམ་ཡུལ་ལི་འགོ་པ་སར་པঞ্ಚ་ཨ་མ་ཚོགས་པ་གཞོན་ནུ་ཚོགས་པ་གཙོས་པའི་སྒམ་ཡུལ་པ་གུན་ནི་ཕྱོགས་ནེ་བཀྲ་ཤིས་བདེ་ལེགས་ཞུ་དུག། འཛམ་གླིང་སྤྱི་ལ་ནེ་ཡོ་གའི་ཞག་རྩིས་དུས་མའི་སུར་རི་ནང་ང་མཛད་སྒོ་ཆེ་ཤོས་སྲིད་བློན་ནི་དབུ་ཁྲིད་དེ་ནང་ང་ཚོགས་མཁན་པའི་ནང་ང་མ་ཧཱ་བོ་དྷི་སྐུལ་མའི་སུར་རི་སློབ་ཕྲུག་གུན་ལ་ཁག་ལེན་ཅེས་སི་གནང་བ་ཐོབ་སྟེ་ཨིན་པིན། ཨི་དུས་མ་ཧཱ་བོ་དྷི་CEO འཇིགས་མེད་དབང་འདུས་ཇོ་ཏི་དབུ་བཞུགས་སི་ནང་ང་སློབ་ཕྲུག་གུན་ནི་དུས་དེ་སྲིད་བློན་དང་མཇལ་འཕྲད་མཛད་དེ་ཁོང་ང་མགུལ་དར་སངས་རྒྱས་སི་སྐུ་དང་སྲིད་བློན་ཁོང་ངི་དམིགས་བསལ་ལི་པེན་ཊིང་ཞིག་ཕུལ་ལ་མཛད་དེ་ནོག། ལོ་གཞུང་དང་ཙོགས་ལ་སིན་དྷུ་དར་ཤན་དགའ་སྟོན་ལེ་ནང་གྲ་སྒྲིག་ཅོ་ཨིན་ཡོད་མཁན་བོ་དེ་རིང་མཇུག་བསྡུས་ཏེ་ནོག། སིན་དྷུ་དར་ཤན་དགའ་སྟོན་ནང་ཐུགས་ཤེས་སི་ཕིའ་ཡུལ་ལི་ཁག་སོ་སོ་ནེ་དད་མོས་པ་གུན་སིན་དྷུ་གྷ་ཊ་རི་ཀ་སྐྱོད་དེ་ཁྲུས་ལེན་ཏེ་ཨིན་ནོག། ཡང་དག་ས་སིན་དྷུ་དར་ཤན་ཡ་ཏྲ་ས་མི་ཏིའི་དབུ་ཁྲིད་དེ་ནང་ལེ་ཨེན་ཌི་སི་རྩེད་ཐང་ངི་ཀ་དགའ་སྟོན་ནི་མཇུག་བསྡུའི་ཚོགས་པ་ཚོགས་སེ་ཨིན་ནོག། ཀར་གིལ་རྫོང་ནང་ང་དེ་རིང་འཛམ་གླིང་སྤྱི་ལ་ནེ་ཁ་དུག་རྫས་ཅན་ནི་ར་བཟི་ཅེས་སི་རྫས་བཀོལ་ཅེས་སི་རྒྱབ་འགལ་ལ་ཞག་རྩིས་སྐབས་ Drugs and Food Control Organization ཀར་གིལ་ལི་ཕྱོགས་ནེ་སྒྲིག་རིམ་ཞིག་གི་གྲ་སྒྲིག་ཅོས་ཏེ་ནོག། ཨི་དུས་རྫོང་ངི་ཌྲག་ཀོན་ཊྲོལ་ཨོ་ཕི་སར་དང་ཀེ་མིསཊ་ཨེ་སོ་སི་ཨེ་ཤན་ཀར་གིལ་ལི་ཁྲི་པ་གུན་ནི་བརྗོད་གཞི་དང་འབྲེལ་ཏེ་དེ་རིང་ངི་ཞག་རྩིས་ཅེས་སི་གནད་དོན་ནི་སྐོར་ལ་ཤད་ད་མཛད་དེ་ནོག། ཨི་དུས་ཀར་གིལ་ལི་རྫོང་ངི་སྨན་བཙོང་མཁན་གུན་དང་རྒན་གཞོན་ཁྲོམ་མི་གུན་ཐུགས་ས་མཛད་དེ་ནོག། རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་པ་དོམ་མི་ནང་ང་ཚོགས་པ་ཞིག་འབོད་ད་མཛད་དེ་ཟངས་དཀར་སབ་ཌི་བི་ཞན་ནི་ནང་ང་འཆར་གཞི་སྣ་ཚོགས་སུ་བརྒྱུད་དེ་འགྲུལ་ལིན་ཡོད་མཁན་ནི་ཡར་རྒྱས་སི་ལས་སེལ་གུན་ལ་ལྟ་རྟོག་ས་ལེན་ན་མཛད་དེ་ནོག། ཡང་ཨི་ཚོགས་པའི་ནང་ང་ཟངས་དཀར་རི་SDM བསོད་ནམས་རྡོ་རྗེ་དང་གཞན་འབྲེལ་ཡོད་དཔོན་པོ་གུན་དང་BDC ཁྲི་པ་གུན་བཞུགས་སེ་ཡོད་དེ་ནོག། སྟིང་ནེ་འཛིན་སྐྱོང་དང་དཔོན་པོ་གུན་སྐྱབས་མགོན་ཡིད་བཞིན་ནོར་བུའི་ཕོ་བྲང་ངི་གཟིགས་སྐོར་མཛད་དེ་ཟངས་དཀར་ནང་པའི་ཚོགས་སྡེའི་ཁྲི་པ་དང་མཉམ་པོ་གསུང་གྲོས་མཛད་དེ་རྒྱལ་བ་ཡིད་བཞིན་ནོར་བུ་མཆོག་ད་ལོ་ཟངས་དཀར་ལ་ཕེབས་ཤེས་ཨིན་མཁན་དང་འབྲེལ་ཏེ་གྲ་སྒྲིག་གུན་ནི་ལྟ་རྟོག་ས་ལེན་ན་མཛད་དེ་ནོག། སྐོར་གཡེང་དང་ཟངས་དཀར་དོན་ཚན་ནི་འཛིན་སྐྱོང་ཨིན་ཇི་ནིར་ཕུན་ཚོགས་བཀྲ་ཤིས་དབུ་བཞུགས་སི་ནང་ང་སྡེ་ཞིག་ཧབ་ཏལ་མ་ཡུར་རི་ཞིག་གསོ་སི་ལས་འགྲུལ་ལིན་ཡོད་མཁན་ནི་གཟིགས་རྟོག་ལེན་ན་མཛད་དེ་ནོག། ཧབ་ཏལ་མ་ཡུར་བོ་1980ལོ་གུན་ནི་ནང་ང་གསར་བཞེངས་མཛད་དེ་ཨིན་པིན། ཨིན་ཀྱང་ལོ་40ནེ་ཕར་ལ་ཨི་མ་ཡུར་བོ་མི་མང་སི་ཞབས་ཏོག་གི་ནང་ང་མེད་དེ་ནོག། ལུག་རྒྱུད་སྤེལ་ལས་ཁུངས་སི་ཕྱོགས་ནེ་ལུག་གི་ཕཱམ་མི་ཕིའ་འདྲེན་ཆུ་འདྲེན་ཆུའི་ཕིའ་PWD ལས་ཁུངས་སི་ཁ་ནེ་གནང་བ་ལེན་ཏེ་སྔོན་མ་ལོ་ནེ་ཕར་ལ་ཨི་མ་ཡུར་རི་ཞིག་གསོ་མཛད་དེ་ཡོད་དེ་ནོག། ཡང་PWD ལས་ཁུངས་སི་ཕྱོགས་ནེ་ཧབ་ཏལ་མ་ཡུར་རི་ནང་ང་བརྟན་པོ་ཅོ་ཅེས་ལ་DPR ཞིག་སྒྲུབ་ཨིན་ཡོད་དེ་ནོག། ཡང་ཨི་མ་ཡུར་བོ་སྒྲུབ་སྟེ་སྟིང་ནེ་པ་དུམ་ཡུལ་ལྗོངས་སི་སྒམ་ཡུལ་གུན་ནི་ཕིའ་འདྲེན་ཆུ་བཀོལ་ཅེས་ཨིན་ནོག། ཟངས་དཀར་པ་དུམ་མི་འཛིན་གྲྭ་12པའི་སློབ་གྲྭ་ཁང་ངི་ཕ་མ་དང་དགེ་རྒན་གུན་ནི་ཚོགས་པ་ཞིག་ཚོགས་ཏེ་སློབ་ཕྲུག་གུན་ནི་ཡོན་ཏན་དང་ཡོན་ཏན་ནི་ཡར་རྒྱས་དང་གྲུབ་འབྲས་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཀར་གིལ་ལི་འབར་རྩེ་མངའ་སྡེ་ས་གནས་སི་ནང་ང་ཧ་གོ་བཏང་ཅེས་དང་གཙང་སྦྲའི་ལས་འགུལ་ཞིག་Solid Waste Management སྐོར་ལ་གྲ་སྒྲིག་ཅོས་ཏེ་ཨིན་ནོག། ཨི་དུས་BDC སོ་དེ་ཁྲི་པ་ཟ་ཀིར་ཧུ་སེན་མི་མང་ལ་ཁྱིམ་ས་གར་ཡོད་ལ་མ་ཕང་ང་གཙང་སྦྲའི་ཐོག་ནང་ས་རྒྱལ་ལ་བོར་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ཁོང་ངི་གཙང་སྦྲ་བོར་ཅེས་པོ་Swachh Bharat Abhiyan Gramin ཁག་གཉིས་པའི་ནང་ལོགས་འབྲེལ་ཡོད་མི་མང་ཚང་མའི་ལས་འགན་ཨིན་མཁན་ནི་སྐོར་ལ་གྲོས་ཐུག་ག་མཛད་དེ་ཨིན་ཞིག། ལས་ཁུངས་སི་ཕྱོགས་ནེ་གཙང་སྦྲའི་ཚིར་ཀ་བློ་འཁེལ་ཐུབ་པ་ཅོ་ཅེས་དང་པ་ལ་སི་ཊིག་གི་རིགས་གུན་ཙམ་ཐུབ་མི་བཀོལ་ཅེས་སི་བརྩོན་འགྲུས་མཛད་ཅེས་སི་ཐོག་ལ་སེ་ཧྲུལ་ལིན་ཡོད་མཁན་ནི་སྐོར་ལ་ཤད་ད་མཛད་དོག། ཀར་གིལ་རྫོང་ངི་དྲ་སི་ནང་ང་Army Wives Welfare Association ཕྱོགས་ནེ་ཧིམ་བཱས་པབ་ལིག་ཧའི་སྐུལ་ལི་ནང་ང་དམག་མི་ཟུར་པའི་མནའ་མ་བུ་མོ་དང་སློབ་ཕྲུག་གུན་ནི་ཕིའ་ འཕྲོ་བརླག་ག་ཆ་མཁན་ནི་ཤུ་གུ་དང་ཅ་ལག་གུན་བཀོལ་ཏེ་ཟོ་སོ་མ་དང་མཉམ་པོ་ཅ་ལག་ཅོ་ཅེས་སི་སྐོར་ལ་སྒྲིག་རིམ་ཞིག་གི་གྲ་སྒྲིག་ཅོས་ཏེ་ནོག། ཉོ་མའི་ནང་ང་ཀེ་ལཱཤ་ཀྲི་ཀེཊ་ཊུར་ན་མེན་ཊི་འགྲན་བསྡུར་ཅན་ཡོད་མཁན་ནི་རྟིང་མཇུག་གི་འགྲན་བསྡུར་རི་ནང་ང་ཅེམ་སག་ཡུ་ནའི་ཊེཌ་རི་རན་23ནེ་ཉོ་མ་བླུ་འ་ཕམ་བཀལ་ཏེ་ཀེ་ལཱཤ་ཊོ་ཕི་ལེན་ཏེ་ནོག། ཨི་ཏུས་རྫོང་དཔོན་ཤྲི་ཀཱནྟ་བྷ་ལ་ས་ཧེབ་སུ་སེ་སྐུ་མགྲོན་གཙོ་དང་ཉོ་མའི་ SDM འཇིགས་མེད་དབང་ཕྱུག། ཉོ་མ་ས་གནས་སི་སྤྱི་འཐུས་ཡེ་ཤེས་དཔལ་བཟང་དང་ཤ་ར་ས་གནས་སི་སྤྱི་འཐུས་བསོད་ནམས་ཐར་འདོད་གུན་སི་བའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། Trophy cricket tournament के फाइनल के मौके पे उपस्थित honourable councillor Nyoma, honourable councillor शारा और मेरे डिस्ट्रिक्ट एडमिनिस्ट्रेशन के साथी, यहाँ के नायब सरपंच। པུ་ནེ་མ་རང་ལོ་45ལོན་མཁན་སའི་ཀལ་ལིསྚ་པྲི་ཏི་མཱས་ཀེ་ཨིན་ནལ་ཟེ་ཚེས་22སི་ཞག་ག་སྔ་ཏོག་གི་ཆུ་ཚོད་6པའི་ཁ་ལེ་ནེ་འགོ་འཛུགས་ཅོས་ཏེ་དུས་ཚོད་55དང་སྐར་མ་13འི་ནང་ང་ཀི་ལོ་མི་ཊར་428སའི་ཀལ་ལིང་ཅོས་ཏེ་ཚེས་24ཞག་ག་ཉི་མའི་ཆུ་ཚོད་1ནང་སྐར་མ་13འི་ཁ་མ་ན་ལི་ཁ་ལེབས་ཏེ་ལེ་ནེ་མ་ན་ལི་ཕྱོགས་ལ་དུས་ཚོད་ཉུང་ངུའི་ནང་ང་སའི་ཀལ་ལིང་ཅོ་མཁན་བུ་མོ་དང་པོ་གྱུར་ཏེ་ནོག། ཨིན་ན་དང་མཉམ་པོ་དེ་རིང་གི་གནས་ཚུལ་དུས་ཚོད་ཚང་འདུག། ང་དགོངས་པ་སལ་ལ་མཛད། ཇུ་ལེ།